ານນ້ອງອຽງມາໃຫ້ຟັງເນາະ ຕອນທີ່ຮຽນນີ້ ພີ່ອຽງນີ້ແບບຕັ້ງໃຈຮຽນມາກໆເລີຍ ຮຽນກໍໄດ້ທີໜຶ່ງພຸ້ນແຫຼະເນາະ ແຕ່ວ່າກະບໍ່ໄດ້ເປັນເຈົ້າເປັນນາຍເນາະ ເພາະວ່າເຮົາກໍແບບ ມັນອີ່ຫຍັງ ມັນບໍ່ມີຄົນຊັບພອດຫັ້ນນະ ເຮົາຕ້ອງເຂົ້າໃຈອະໄລຍາກມາກ ເປັນຄົນຫົວສະໝອງຊ້າ ແມ່ນແຫຼະ ເພື່ອນຊິນັບເລກຫັ້ນນະ ພີ່ ຄັນວ່າຄະນິດສາດຕ້ອງໄລ່ມືກ່ອນໃດ ຕ້ອງໄລ່ມືກ່ອນໃດວ່າ ອຸ້ຍ ເຮົາກໍບໍ່ແພ້ໝູ່ເນາະ ເວລາຕອບເອົາຄະແນນນັ້ນນະ ເພາະວ່າສະໝອງເຮົາມັນຊ້າເດ້ ເຂົາເຈົ້າລະວ່າ ລູກຕອບໄວ ລູກຕອບໄວນະ ເຂົາເຈົ້າກໍຊິໄດ້ຄະແນນດີ ແຕ່ວ່າພີ່ອຽງກໍແບບຫົວສະໝອງຊ້າຄືກັນນະ ກວ່າຊິໄດ້ກໍຕ້ອງໃຊ້ເວລາຫັ້ນນະ. ພີ່ເຄີຍດູເດັກຊົນຮຽນສະຖິຕິໄທໄໝຄະ? ບໍ່ຮູ້ນະ ພີ່ອຽງບໍ່ໄດ້ຕິດຕາມນະ ບໍ່ໄດ້ເບິ່ງນະ ລາງອັນກະ. ຂອບຄຸນຫຼາຍໆນະຄະ ກຳລັງໃຈນະຄະ ຂອບຄຸນກຳລັງໃຈຈາກພີ່ລູຊີ ແລ້ວກໍພີ່ຕິກມາກໆເລີຍ ພີ່ຕິກມາແວະທຸກຄົນ ບາງຄັ້ງກະດີໃຈເນາະ. ຂອບໃຈກຳລັງໃຈທຸກຄົນທຸກທ່ານນະຄະ ທີ່ມາແວະ ແລ້ວກໍມາກົດໄລກົດເລີບນ້ອງອຽງເດີຈ້າເດີ ຂອບໃຈກຳລັງໃຈ. ຂອບຄຸນຄ່ະທີ່ຍັງຮັກກັນ. ໂອ້ ໄກ່ມາລັກກິນແລ້ວນີ້. ສະຫວັດດີຄ່ະ ຄຸນແມ່ນະ ຄຸນແມ່ມາດາມ ສະບາຍດີເດີ ຂອບຄຸນມາກໆເລີຍນະ. ສະຫວັດດີນະຈ້າ ນ້ອງຍາຍ່າ ສະຫວັດດີຄ່ະ ແລ້ວກໍພີ່ລູຊີ ສະຫວັດດີຄ່ະ ແລ້ວກໍພີ່ຕິກ ສະຫວັດດີຈ້າ ວ່າຊັ້ນ ຈາກແມ່ມາດາມເນາະຄ່ະ. ສະຫວັດດີຄຸນແມ່ເດີ ລູກອຽງກຳລັງຊິຊ່ວຍເຂົ້ານະ ລູກອຽງໜຶ້ງເຂົ້າ. ໜຶ້ງເຂົ້າແລງໃຫ້ແມ່ນະຄັບ ລູກອຽງເຮັດວຽກນຳໝູ່ບໍ່ໄດ້ ກໍໜຶ້ງເຂົ້າຖ້າໝູ່ ໜຶ້ງເຂົ້າຖ້າແມ່ຄ່ະທຸກຄົນ. ແລ້ວກໍວ່າ ແຕ່ໄມ່ມີຄຳວ່າສະບາຍເກີນໄປສຳລັບການຮຽນ ໂອ້ ສຳລັບລູກອຽງ ໂອ້ ປວດສະໝອງຮຽນນີ້ ເມື່ອຍ ມັນບໍ່ມີອັນຫຍັງຍາກແຮງທຸກຄົນ. ເຫັນມີລຸ້ນບາງຄົນເຂົ້າມະຫາວິທະຍາໄລຕອນ 30 ກໍມີຄ່ະ. ເອົາ ມີ ຍ້ອນທີ່ແບບຮຽນ ຕອນຮຽນແລ້ວເຮົາແບບຂາດໆເຂີນໆຫັ້ນນະ ຕອນຮຽນແລ້ວແບບ ຂອບຄຸນນະຄະ ຫົວໃຈກອດໆຈາກຄຸນແມ່ມາດາມເດີ ແລ້ວກະບາຍບາຍມາ ແລ້ວກະ ມາທຳໄມ ມາແຕ່ໄຫນ? ໄດ້ເລີຍ ໄມ່ໄດ້ ບໍ່ໄດ້ ຕ້ອງອັດເພີ່ມ ອັນນີ້ໄດ້ລະ ດັງກຶບເລີຍ. ຂອບຄຸນນະຄະ ຄຸນແມ່ນະຄະ ອອກເດີ ຄຸນຊິຊ່ວຍເຂົ້າ ຊ່ວຍເຂົ້າ ໂອເຄ ດຽວມາດູກັນ ນ້ອງອຽງຈະຊ່ວຍເຂົ້ານະຄະ ແລ້ວກໍສູ້ໆເດີ ວ່າຊັ້ນນະຄະ ຄຸນແມ່ ຈາກຄຸນແມ່ນະຄະ ກໍຂອບຄຸນຄຸນແມ່ມາກໆເດີ ຈາກທີ່ສົ່ງອີໂມຈິ ສູ້ໆເດີລູກອຽງເດີ ວ່າຊັ້ນນະຄະ ຂອບຄຸນມາກໆເລີຍ ກຳລັງໃຈນະຈາກຄຸນແມ່. ສຽງຄຸນແມ່ມາລະເດ້.